ଜୁହାର ସାଙ୍ଗମନ। ଏନ୍ତି ନିଜର ଫଟୋକେ ଷ୍ଟାଟସ୍ ଭିଡ଼ିଓ ବନାଇକରି ଦିଖା ଭଳି ୟୁଜ୍ କରିପାରସ ତମର ସାଙ୍ଗମନକେ। ଏନ୍ତି ବନାଇବା ପାଇଁ ଲାଷ୍ଟ ଯାକ ଦେଖୁଥିବ ଭିଡ଼ିଓକେ। ଆର୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନ କଲେ ସବସ୍କ୍ରାଇବ୍ କରିଦିଆ ସାର୍, ଏଇ ଘଣ୍ଟି ଚିହ୍ନ ଚାପି ଦିଆ, ଏନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବା ପାଇଁ। ଏନ୍ତି ଷ୍ଟାଟସ୍ ଭିଡ଼ିଓ ବନାଇବା ପାଇଁ କାଇନ୍ ମାଷ୍ଟର ଆପ୍ସ ଦରକାର। ପ୍ଲେ ଷ୍ଟୋର୍ ଲଗନ୍ ଡାଉନଲୋଡ୍ କରିଦିଆସ, ନାଇଁ ବୋଇଲେ ୱାଟରମାର୍କ ଫ୍ରି ରହିଲାଟା ଦରକାର ବୋଇଲେ ହ୍ୱାଟ୍ସଆପ୍ ଗ୍ରୁପ୍ ଲିଙ୍କ୍ ଦେଲି ଅଛି ତଲେ ଡିସ୍କ୍ରିପସନ୍ ଲଗ୍ ଯାଇକରି, ଆଇତି ଯାଇକରି ଜଏନ୍ ହୁଆ। ଆର୍ ଆଇତି ମେସେଜ୍ କରା, ମୁଇଁ ଦେଇଦେବି। କାଇନ୍ ମାଷ୍ଟର ଆପ୍ସ ଓପନ୍ କଲା ପଛେ ଏନ୍ତି ଦିଶସି, ଦିଶଲେ ନିକି ପ୍ଲସ୍ ଚିହ୍ନ ମାରି ଦେଇସା। ପ୍ଲସ୍ ଚିହ୍ନ ମାରଲା ପଛେ 16:9 ଅଛି, ଯେନ୍ଟା ଫାର୍ଷ୍ଟ ଅଛି, ଏଇଟା ମାରି ଦେଇସା। ଏଇଟା ମାରଲା ପଛେ ନିକି ଏନ୍ତି ଆଇସି, ଆଇଲା ପଛେ ନିକି ମିଡ଼ିଆ ଲଗ୍ ମାରସା। ମିଡ଼ିଆ ଲଗ୍ ମାରିକରି ବ୍ୟାକଗ୍ରାଉଣ୍ଡ ଫାର୍ଷ୍ଟ ଅଛି ଯେନ୍ଟା, ଏଇ ବ୍ୟାକଗ୍ରାଉଣ୍ଡ ଲଗ୍ ମାରସା। ମାରି ଏ କଳା ଚିହ୍ନ, ବ୍ଲାକ୍‌ର ନେଇଯାଇସା ଏଇଟା। ତାପରେ ଟିକ୍ ଚିହ୍ନ ମାରି ଦେଇସା। ଆର୍ ଏଇଟା ମାରିକରି ନିକି ବଢ଼ାଇ ଦେସ, ତମକୁ ଯେତିକି ଦରକାର। ଷ୍ଟାଟସ୍ ଭିଡ଼ିଓ ଯେତିକି ଦରକାର ସେତିକି ବଢ଼ାଇ ଦେସ ଏଇଟାକେ। ତାପରେ ଟିକ୍ ଚିହ୍ନ ମାରି ଦେଇସା। ଆର୍ ମୁଇଁ ଏଥି ଯେତିକି ନିକି ୟୁଜ୍ କରବି ଟେମ୍ପଲେଟ୍ ଆରି ବର୍ଡର ଲାଇନ୍, ତାପରେ ଇଫେକ୍ଟ ମାନେ ଯେତିକି ୟୁଜ୍ କରବି ସବୁ ଡିସ୍କ୍ରିପସନ୍ ଲଗ୍ ଲିଙ୍କ୍ ଦେଲି ଅଛି, ଯାଇକରି ଡାଉନଲୋଡ୍ କରିଦିଆସ। ତ ଡାଉନଲୋଡ୍ କଲା ପଛେ ଇଥି ଲେୟାର ଲଗ୍ ମାରସା, ତାପରେ ମିଡ଼ିଆ ଲଗ୍ ମାରସା। ଆଉ ତମେ ଯେନ୍ତି ରଖି ଦାରି ଆସା, ମୁଇଁ ଯେନ୍ତି ଦେଖାଇବି, ଆଇ ସେନ୍ତି କରସା। ତ ଏଇଟା ଦାରି ଆଇଲାସ, ଏଟା ବଡ଼ କରିଦେସା। ଆର୍ ଲିଙ୍କ୍ ଦେଲି ଅଛି ତଲେ ଡିସ୍କ୍ରିପସନ୍ ଲଗ୍, ଯାଇକି ଡାଉନଲୋଡ୍ କରିଦିଆସ। ତ ଏନ୍ତି ଆନସା ବଡ଼ କରି ତଲକେ ଆନି ସେଟ୍ କରିଦେସା, ଏଟାକୁ ବଢ଼େଇ ଦେସା। ତ ହେଇଗଲା, ତାପରେ ଟିକ୍ ଚିହ୍ନ ମାରି ଦେସା। ତାପରେ ତମର ଫଟୋକେ ଦାରି ଆଇସା, ଲେୟାର ଲଗ୍ ମାରସା, ମିଡ଼ିଆ ଲଗ୍ ମାରସା। ତାପରେ ତମର ଫଟୋ ଯେନ୍ତି ରଖିରିସା ନିକି ସେତି ଦାରି ଆଇସା। ତ ଫଟୋ ଦାରି ଆଇଲା ପରେ ନିକି ଏଟାକେ ଏ ଜାଗା ଲଗ୍ ରଖସା। ଏ ଜାଗା ଲଗ୍ ଏନ୍ତି ରଖସା। ଏନ୍ତି ରଖଲା ପରେ ନିକି ଆଗେ ଏଟା ବଡ଼ କରିଦେସା ଏ ବାଟେ। ତମକୁ ଯେତିକି ଲାଷ୍ଟ ଯାକ କରିଦେସା ଏଟା। ତାପରେ ଏ ସାଇଡ୍‌କେ ଥ୍ରୀ ଡଟ୍ ଦେଲା ଅଛି, ତିନିଟା ଇଏ ଟୁପା ଦେଲା ଅଛି, ଏଇତି ମାରସା। ଏଇତି ମାରିକି ଡୁପ୍ଲିକେଟ୍ ମାରିଦେସା ଏଇତି। ଡୁପ୍ଲିକେଟ୍ ମାରଲା ପରେ ନିକି ଏଇ ଫଟୋକେ ମାରସା, ମାରିକରି ଏଟାକେ ବୁଲାଇ ଦେସା, ରୋଟେଟ୍ କରସା। ରୋଟେଟ୍ କଲା ପରେ ତଲେ ଦାରିସା ଏନ୍ତି। ତଲେ ଆନଲା ପରେ ନିକି ଏଟାକେ ମିରର କରବାର ଅଛି ବୋଇଲେ ଇଏ କରବାର ଅଛି। ତ ଏ ବାଟେ ନିକି ମିରର ଚିହ୍ନ ଅଛି, ଇତି ଦେଖିପାରୁଥିସା, ଇତି ମାରସା ଆର୍ ଫାର୍ଷ୍ଟଟା ମାରିଦେସା। ତ ହେଇଗଲା, ଟିକେ ସାଇଡ୍ ହେଲାନି। ତ ଏଟାକେ ନେଇକି ସମାନ ବରାବର ରଖସା ଏତି, ଏନ୍ତି। ତାପରେ ନି ଅପାସିଟି କମ୍ କରିଦେସା ଏତିକେ, ଆଲଫା ଅପାସିଟି ଏଟା କମ୍ କରିଦେସା। ତ ହେଇଗଲା। ତାପରେ ନିକି ଲେୟାର ଲଗ୍ ମାରିକରି ମିଡ଼ିଆ ଲଗ୍ ମାରସା, ଆର୍ ଇଫେକ୍ଟ କୋଡ୍ ପକାଇବାର ଅଛି ଟେମ୍ପଲେଟ୍ ଯେନ୍ଟା। ଏନ୍ତି ମାରଲା ପଛେ ନିକି ଏଟା ଆଇଲା ପଛେ ଏନ୍ତି ବଡ଼ କରିଦେସା ଏଟାକେ। ବଡ଼ କଲା ପରେ ତଲେ ଆଇସା ବ୍ଲେଣ୍ଡିଂ ଲଗେ, ବ୍ଲେଣ୍ଡିଂ ଲଗ୍ ମାରସା, ମାରଲା ପରେ ଲାଇଟେନ୍ ଲଗ୍ ମାରିଦେସା। ତ ଆମର ଏନ୍ତି ଦିଶছে, ହେଇଗଲା। ତାପରେ ନିକି ବର୍ଡର ଲାଇନ୍ ଦେବାର ଅଛି, ଆଉଟର ବର୍ଡର ଲାଇନ୍ ଗୋଟେ ପକାଇବାର ଅଛି। ଲେୟାର ଲଗ୍ ମାରସା, ମିଡ଼ିଆ ଲଗ୍ ମାରସା। ଆର୍ ତମେ ଯେନ୍ତି ରଖିରିସା, ସେତି ଦାରି ଆଇସା। ଏନ୍ତି ଆଇଲା ପଛେ ଏଟା ବଡ଼ କରିଦେସା। ନାଇଁ ବୋଇଲେ ଇତି ମଝି ଯେନ୍ଟା ଅଛି ଇତି ଦେଖିପାରୁଥିସା। ଇତି ମାରସା, ଆର୍ ଇ ୱାଇଟ୍ ଚିହ୍ନ ଲଗ୍ ମାରସା, ଇତି ବଡ଼ ହେଇଯାଏସି, ତାପରେ ଟିକ୍ ମାରିଦେସା। ଆର୍ ଏଟା ମାରିକରି ଲାଷ୍ଟ ଯାକ ଦାରି ଆଇସା। ତ ଆମର ଏତିକି ହେଇଗଲା। ଆମେ ଲେଖବାର ଅଛି ନିକି ଇତି ହାପି ଦିୱାଲୀ ବୋଲି। ଲେୟାର ଲଗ୍ ମାରସା, ତାପରେ ଟେକ୍ସଟ ଲଗ୍ ମାରସା। ଏତି ମାରଲା ପଛେ ନି ହାପି ଦିୱାଲୀ ବୋଲି ଲେଖିଦେସା। ହାପି ଦିୱାଲୀ, ସରି, ହାପି ଦିୱାଲୀ ମାରଲା ପଛେ ନିକି ଡବଲ ଏ ଲେଖଲା ଅଛି ଇତି, ଡବଲ ଏ ଲଗ୍ ମାରସା, ଷ୍ଟାଇଲ୍‌କେ ଚେଞ୍ଜ କରସା। ମୁଇଁ ଏଟା ରଖଲିନି। ଡିସପ୍ଲେ ଲଗ୍ ଆଇସା ଇତି, ଆର୍ ନିକି ଏଟା ମାରିଦେସା। ତମର ଯଦି ଏଟା ନ ଆଇଲାନି ବୋଇଲେ ଇତି ମାରିଦେସା ଇତି, ଆରି ଡାଉନଲୋଡ୍ କରିଦେସା। ତ ମୁଇଁ ଏଟା ରଖଲିନି। ତାପରେ ଆର୍ କଲର୍ କରି ଦେଇଦିଆସ ବୋଇଲେ ଇତି ୱାଇଟ୍ ଚିହ୍ନ ଦିଶଲାନି, ୱାଇଟ୍ ଚିହ୍ନ ମାରସା ଆରି କଲର୍ ଦେଇଦେସା ନୀଳଟା। ହେଇଗଲା। ଟିକେ ବଡ଼ କରିଦେସା, ଆର୍ ଏଇ ଲଗ୍ ଦାରି ଆଇସା ଏନ୍ତି। ଆନଲା ପରେ ନିକି ଇନ୍ ଆନିମେସନ୍ ଲେଖଲା ଅଛେ, ଏତି ମାରସା, ଏତି ମାରିକରି ପପ୍ ଲଗ୍ ମାରିଦେସା ଏନ୍ତି। ଆର୍ ଟିକେ ଏଟା ବଢ଼େଇ ଦେସା, ଯେନ୍ତିକି ଧୀରେ ଆଇବାର ଅଛେ। ତାପରେ ଟିକ୍ ମାରିଦେସା। ଆର୍ ଟିକେ ସାନ୍ କରିଦେସା ଏଟାକେ। ଏତ୍କି ର। ଆର୍ ଏଟାକେ ନିକି ବଢ଼େଇ ଦେସା ଏନ୍ତି। ତାରପରେ ନିକି ଏବାଟେ ଥ୍ରୀ ଡଟ୍ ଦେଲା ଅଛି ଲେଫ୍ଟ ସାଇଡ୍ ବାଟେ, ଇତି ମାରସା, ଆର୍ ଡୁପ୍ଲିକେଟ୍ ମାରିଦେସା। ଡୁପ୍ଲିକେଟ୍ ମାରଲା ପରେ ନିକେ ଆର୍ ଇଟା ମାରି କରି ଆର୍ କଲର୍ ଚେଞ୍ଜ କରିଦେସା, ଆର୍ ଗୋଟେ ହଲ୍ଦି କଲର୍ କରିଦେସା। ହେଲା, ହେଲା ପରେ ନିକେ ଓଭରଲେ ଆନିମେସନ୍ ଲଗେ ମାରିଦେସା। ଇତି ମାରି କରି ନିକେ ଫ୍ଲିକର ଲଗେ ମାରିଦେସା। ଫ୍ଲିକର ଯେନ୍ଟା ଲେଖଲା ଅଛି, ଏତି ମାରିଦେସା। ଆର୍ ଟିକ୍ ମାରିଦେସା। ତ ଆମର ହେଇଗଲା। ଦେଖା। ତ ଆମକେ ଇତି ମ୍ୟୁଜିକ୍ ଲଗାଇବାର ଅଛି, ସଙ୍ଗ୍ ଗୋଟେ ଲଗାଇବାର ଅଛି। ତମେ ଇତି ଲଗାଇବା ବେଲେ ଅଡ଼ିଓ ଲଗେ ମାରସା, ମାରିକରି ତମର ଯେନ୍ଟା ପସନ୍ଦ ଲାଗ୍ସି ସେଟା ଲଗାଇସା। ତ ମୁଇଁ ଏଟା ଗୋଟେ ଲଗାଇଲିନି। ଏମିତି ଆଇଲା ପରେ ନିକେ ପ୍ଲସ୍ ଚିହ୍ନ ଲଗେଇ ମାରିଦେସା, ତାପରେ ଟିକ୍ ଚିହ୍ନ ମାରିଦେସା। ତ ଆମର ଏତ୍କି ଆଇଲା, ଯେତ୍କି ସଙ୍ଗ୍ ଅଛି ସେତ୍କି କାଟିଦେବାର ଏତି। ବୋଇଲେ ନିକେ ଏମିତି ଲାଇନ୍ ଲଗା ରଖ୍ସା ଆରି ଏଟା ମାରିକରି କଇଁଚି ଚିହ୍ନ ମାରସା, ସେକେଣ୍ଡ ଟାନେ ମାରିଦେସା। ତ ସବୁ ଜାଗା ଏମିତି କରି କାଟି ଦେସା। ସବୁ କାଟଲା ପରେ ନିକେ ଟିକ୍ ମାରି ଦେଇସା ଏତେ। ତ ଆମର ହେଇଗଲା। ଯେତ୍କି ମିଶା ୟୁଜ୍ କଲି, ଏ ଦିୱାଲି ଯେନ୍ଟା ଲେଖା ହେଲାଟା, ତାପରେ ଆରି ବର୍ଡର ଲାଇନ୍ ଇଫେକ୍ଟ ସବୁ ଯାକ ନିକେ ଡିସ୍କ୍ରିପ୍ସନ୍ ଲିଙ୍କ୍ ଦେଲି ଅଛି, ଯାଇକରି ଡାଉନଲୋଡ୍ କରିଦିଆସ। ଆରି ଫଟୋକେ ଏମିତି ବ୍ୟାକଗ୍ରାଉଣ୍ଡ ରିମୁଭ୍ କରବାର ନା ଜାନି ରହିସା ବୋଲେ ଲିଙ୍କ୍ ଦେଲି ଅଛି, ଭିଡ଼ିଓ ଲିଙ୍କ୍ ଗୋଟେ ଦେଲି ଅଛି ଡିସ୍କ୍ରିପ୍ସନ୍ ଲଗେ, ଆର୍ ଯାଇକରି ଏଇ ଭିଡ଼ିଓ ଦେଖି ଦିଆସ, ତାପରେ ରିମୁଭ୍ କରିଦେଇସା। ତ ତମକେ ଲଗାଇକରି ଦେଖାଇଲି ଏବେ। ତାପରେ ଏଟା ସେଭ୍ କରବା ପାଇଁ ଏ ସାଇଡ୍ ଦେଖି ପାରୁଥିବେ, ସେୟାର ବଟନ୍ ଅଛି, ସେୟାର ବଟନ୍ ଲଗେ ମାରସା, ଆର୍ ଏକ୍ସପୋର୍ଟ ମାରି ଦେଇସା। ତ ଭିଡ଼ିଓ କେନ୍ତି ଲାଗଲା କମେଣ୍ଟ କରା, ଆର୍ ସାଙ୍ଗମାନକେ ସେୟାର କରା। ଏମିତି ଷ୍ଟାଟସ୍ ଭିଡ଼ିଓ ବନାଇକି ହାପି ଦିୱାଲି ଜଣା ସବୁକେ। ଆର୍ ଲାଇକ୍ ଗୋଟେ କରିଦିଆସ ଭଲ ଲାଗି ବୋଇଲେ। ଆର୍ ଆମର ଚ୍ୟାନେଲକୁ ସବସ୍କ୍ରାଇବ୍ ନ କଲେ ସବସ୍କ୍ରାଇବ୍ କରିଦିଆସ। ଏମିତି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଘଣ୍ଟି ଚିହ୍ନ ଚାପି ଦିଆସ। ତ ଆଜିର ପାଇଁ ଏତିକି, ଧନ୍ୟବାଦ।